ເອົາ ເຂົ້າລາຍການເລີຍເນາະ. ສະບາຍດີພີ່ນ້ອງ ລູກຫຼານຄົນລາວຄົນໄທຢູ່ໃສກໍແລ້ວແຕ່ ທີ່ຮັກຫອມເສລີພາບ ແລະ ປະຊາທິປະໄຕ ທຸກໆທ່ານພີ່ນ້ອງ. ຍິນດີຕ້ອນຮັບທຸກທ່ານເຂົ້າສູ່ລາຍການສຽງປະຊາຊົນລາວ Voice of the Lao People. Welcome to everyone, bienvenue à toutes et à tous. ສະບາຍດີພີ່ນ້ອງລາວທົ່ວໂລກ, ສະບາຍດີພີ່ນ້ອງຄົນໄທທົ່ວປະເທດ, ສະບາຍດີພີ່ນ້ອງຄົນລາວທັງປະເທດ, ທັງນອກທັງໃນ ຢູ່ໃສກໍແລ້ວແຕ່. ຂໍເຂົ້າເພງຊາດເລີຍເນາະ. ຊາດລາວຕັ້ງແຕ່ເດີມມາ ຂຶ້ນຊື່ລືຊາຢູ່ໃນອາຊີ, ຊາດລາວຜູກພັນໄມຕີ ຮ່ວມສາມັກຄີຮັກໂຮມກັນ, ຮັກຊາດຮັກປະເທດເຮົາ, ຮັກເຈົ້າປົກເກດເກສາ, ຜູ້ມັກຮ່ວມສາສະໜາ ແຕ່ບູຮານມາຮັກສາດິນແດນ, ບໍ່ໃຫ້ສັດໃດມາຮ່ວມລີລົບກວນຍາດແຍ່ງຊິງເອົາ, ໃຜຂຶ້ນເຂົ້າມາຮູ້ວຸ່ນວາຍ ສູ້ຈົນຕົວຕາຍຕ້ານທານສັດຕູ, ຊ່ວຍເຊີດຊູເລືອດເນື້ອເຊື້ອເຜົ່າ ຟື້ນຟູກູ້ເອົາບັນເທົາທຸກກັນ. ສະບາຍດີພີ່ນ້ອງ. ປະເດັນໃນມື້ນີ້ກໍບອກວ່າ ລາວແດງທີ່ກຽດຊັງເຊື້ອສາຍລາຊະວົງ ທີ່ກຽດຊັງສັກດິນາ, ມັນວ່າສັກດິນາ ລາຊະວົງນີ້ນະ, ປະເທດໃດມີເຈົ້າລະມັນວ່າສັກດິນາເບິດ, ມັນວ່າປະຕິການເບິດ. ໃນປາກຂອງມັນນັ້ນເວົ້າມາຕະຫຼອດ ປະຕິການ, ມັນປະກາດ ມັນກຽດຊັງປະຕິການ, ມັນເວົ້າເປັນປະຕິການເດ້, ມີແຕ່ມັນເປັນຄົນດີ. ຍີ່ປຸ່ນມັນກໍເຄີຍດ່າມາແລ້ວ, ປະເທດໄທມັນກໍເຄີຍດ່າມາແລ້ວ. ມັນວ່າປະຕິການໄທມັນເວົ້າ, ສັກດິນາມັນເວົ້າ. ພວກທີ່ເວົ້າສັກດິນານັ້ນນະ ມາແຕ່ນີ້ເບິດ, ມາແຕ່ປາກຂອງບັກທອງລຸນ, ບັກສອນໄຊ, ບັກຄຳໄຕ, ບັກບຸນຍັງ ວໍລະຈິດ, ບັກໜູຮັກ, ມາແຕ່ປາກບັກໄກສອນ, ມາແຕ່ປາກພວກໝາປາກປາແດກພວກນີ້ເບິດ. ມັນເວົ້າວ່າຜູ້ໃດມີເຈົ້າແມ່ນສັກດິນາ. ສະບາຍດີທ່ານພະຢູນ. ມັນໃສ່ຮ້າຍວ່າເປັນສັກດິນາເບິດ. ມັນບໍ່ມັກ, ມັນກຽດຊັງໜັກໜາທີ່ມີລາຊະວົງນີ້ນະ. 50 ປີຜ່ານໄປ, ສະບາຍດີບີບຸນ, 50 ປີຜ່ານໄປ, ດຽວນີ້ແລ່ນນຳເຈົ້າຍິງຍີ່ປຸ່ນ. ເຈົ້າຍິງມາຄົນດຽວ, ປະເທດລາວແລ່ນນຳທັງປະເທດ, ທັງປະຊາຊົນ, ທັງລັດຖະບານ. ເປັນຫຍັງມັນຈະເປັນຈັ່ງຊັ້ນ? ເປັນຫຍັງຈັ່ງກັບຕາລະປັດຈັ່ງຊັ້ນພີ່ນ້ອງ? ຕ້ອງປູພົມແດງຮັບເຈົ້າຍິງ, ເຈົ້າຍິງມາທ່ຽວ. ຟັງເອົາພີ່ນ້ອງ. ເໝືອນດັ່ງວ່າຈັດສາກ, ເໝືອນດັ່ງວ່າສ້າງພາບ, ເໝືອນດັ່ງວ່າເຮັດເອົາອົກເອົາໃຈ. ອີຄວາຍຕູ້ຈາກຖ້ຳ ກໍກາຍເປັນສະເດັດປານີຢາຄວາຍຕູ້, ເຈົ້າຍິງສະເດັດປານີຢາຄວາຍຕູ້, ເມຍບັກຟາດ ມາຈາກຖ້ຳ, ບັກຟາດບ້ານລະຫານ້ຳ. ມຶງຟັງກູໄວ້ບັກຟາດ. ພວກສໍ້ລາດບັງຫຼວງຫາຊື້ດິນກວາດລ້າງເບິດວຽງຈັນແມ່ນອີປານີຄວາຍຕູ້ນີ້ແຫຼະ. ຄັນຜູ້ໃດບໍ່ຂາຍໃຫ້ມັນ, ມັນກໍຫາວ່າຖືກໂຄງການ. ຄັນຜູ້ໃດບໍ່ຂາຍໃຫ້ມັນ, ມັນກໍປັບໃໝໃສ່ໂທດ. ອີປານີຄວາຍຕູ້ນີ້ນະ, ດຽວນີ້ມັນຕີຕົນທຽບກັບເຈົ້າຍິງ, ປູພົມແດງ ຍ່າງຄຽງຄູ່ກັບເຈົ້າຍິງ. ມັນທຳທ່າຕາມລູກພີ່ມັນນັ້ນແຫຼະ ແມ່ນລະບໍ່? ພີ່ສີມັນນັ້ນແຫຼະ. ຍີ່ປຸ່ນເຂົາຜິດກັນກັບຈີນ, ຈີນຊິຂ້າເຂົາ, ຈີນຊິລ່າມເຂົາ, ຈີນຊິຍິງເຂົາ, ຈີນຂົ່ມຂູ່ຮອດນາຍົກຂອງຍີ່ປຸ່ນ. ອີແມວແດງ, ອີແມວແກ້ວ, ອີປານີຄວາຍຕູ້, ບັກຜາດຕາບອດ, ບັກຜາດຫູໜວກ. ມັນຫຼົງອີຄວາຍຕູ້ຕອນໄປຮຽນໜັງສື. ອີຄວາຍຕູ້ບໍ່ມີຄວາມຮູ້, ເຮັດບັນຊີກໍບໍ່ເປັນ, ຢາກກຳທະນາຄານ ອ້າງວ່າຮຽນຈົບ ມັນເຂົ້າມາແຕ່ປ່າ ມັນບໍ່ມີຄວາມຮູ້ພີ່ນ້ອງ ອີຄວາຍຕູ້. ບັກຜາດກໍເລີຍຫຼົງຂອງໃຫຍ່ມັນ ອີຄວາຍຕູ້ຂໍໂທດ. ໂອ້ຍ ປາກນີ້ກໍໄດ້ເນາະ ເລີຍສະຖາປະນາມັນເປັນເຈົ້າຍິງ ເຈົ້າຍິງຄວາຍຕູ້ ໃນຕອນນີ້ພີ່ນ້ອງ. ລະຫານ້ຳຢູ່ໃສເພິ່ນວ່າ? ຢູ່ຫານ້ຳກໍກາຍເມືອງພູມະເຈດີໄປຫັ້ນເດ້. ລະຫານ້ຳນັ້ນ ບໍ່ເຄີຍໄປລະຫານ້ຳບໍ່? ໄປທາງ ມັນບໍ່ຮອດບຶງຊ້າງດອກ ລຸງກໍຈື່ບໍ່ໄດ້ປານໃດ ມັນຫຼາຍປີ 50 ປີແລ້ວເນາະ ແຕ່ວ່າຢູ່ແຖວນັ້ນແຫຼະ. 50 ປີລູກຍັງບໍ່ທັນເກີດ ມາຮູ້ຈັກຕອນຈີນມາລົງທຶນສ້າງໂຮງງານປູນຊີມັງ ຄວັນເຄມີທຳລາຍເຂົ້ານາຕາຍຈົນໝົດວ່າຊັ້ນ. ບໍ່ແມ່ນແຕ່ເຂົ້າແຫຼະຕາຍ ຄົນກໍຕາຍ ແຕ່ພວກເຈົ້າບໍ່ຮູ້ຈັກ ຄົນລາວຕາຍ ຕາຍຖືກພິດຫັ້ນນະ ບໍ່ແມ່ນໜ້ອຍ ກິນປູກິນປາ ກິນດິບກິນແດງ ຕາຍຍ້ອນເຄມີນະບໍ່ນ້ອຍ ຄົນລາວນັ້ນ ອາຍຸ 50 ກໍຕາຍແລ້ວ. ລຸ້ນລູກລຸ້ນຫຼານລຸງນີ້ນະ ຮອດ 50 ມັນບຸນຫຼາຍແຫຼະ ລຸ້ນນ້ອງຕາຍຈົນເບິດຈົນກ້ຽງ. ນີ້ແຫຼະ ແມ່ນແຫຼະ ຜູ້ໄທລະຫານ້ຳນະ ສອງຄ້ອນນັ້ນ ນັ້ນແຫຼະ ເພິ່ນເລີນັ້ນແຫຼະ ຜູ້ໄທເຮົານະ. ສະບາຍດີລ້ຽງ. ນັ້ນເປັນຫຍັງມັນຈັ່ງເອິກກະເລີກ? ພີ່ນ້ອງຕອບເບິ່ງດູ ມັນເອິກກະເລີກແບບໃດ? ມັນເຊັດອັບແບບໃດ? ມັນສ້າງໃຫຍ່ໂຕໂຫຖານ ເອົາໝໍພອນມາສູດຜູກແຂນຄັກແນ່ ຕີກ້ອງເຊິ່ງບັງວຽງຈັນ ຕີຕຸງຕະ ຕຸງຕະ ຕຸງຕະ ເລີເຮີຕາມ ເຮີຕາມ. ລາວແດງທີ່ກຽດຊັງລາຊາທິປະໄຕ ມາບັດນີ້ແລ່ນເອົາອົກເອົາໃຈເຈົ້າຟ້າຍິງຍີ່ປຸ່ນ. ຄືເຈົ້າຟັງເບິ່ງດູ ຕໍ່ໄປມັນຊິແລ່ນນຳເຈົ້າຟ້າຍິງອີກໃດອີກ ຫຼາຍອົງມັນຊິແລ່ນນຳ. ຂໍແຕ່ເຈົ້າຟ້າຍິງມາຊ່ວຍມັນ ມາໂປດມາປານມັນ ເພາະວ່າດຽວນີ້ມັນບໍ່ໄປບໍ່ມາແລ້ວ 50 ປີມັນດ່າກັນໄປດ່າກັນມາຢູ່ໃນສະພານັ້ນ ບໍ່ໄປບໍ່ມາ ລະບົບໂຈນ. ມັນເປັນຫຍັງມັນຈັ່ງເປັນແບບນັ້ນ? ເພາະວ່າຍີ່ປຸ່ນເຂົາລົງໂທດສະແກມເມີ ແຕ່ປະເທດລາວນີ້ເປັນປະເທດແກ້ງສະແກມເມີ ແລ້ວມັນກໍຊິຫຼອກເຈົ້າຍິງຍີ່ປຸ່ນເອົາໃຫ້ມາສ້າງປະເທດລາວໃຫ້ແດ່ ຂໍເງິນແດ່ ໝາຍຄວາມວ່າຂໍທານແບບໃໝ່ ເປັນການຂໍທານໜ້າດ້ານໆ ອາໄສປະຊາຊົນລາວທີ່ຫຼົງໄຫຼໃຝ່ຝັນນຳເຈົ້າຍິງນັ້ນແຫຼະ ເພື່ອຈະໄດ້ການຊ່ວຍເຫຼືອ ເພື່ອຈະໄດ້ງົບປະມານ ເພື່ອຈະໄດ້ໂຄງການຈາກທະນາຄານເຈີແປນ ພີ່ນ້ອງ ຈາກໄດ້ທະນາຄານຈາກ ADB ເຈົ້າຍິງຍີ່ປຸ່ນຈະຕ້ອງເອົາເຄຣດິດນັ້ນຊ່ວຍ ຂໍໃຫ້ຄົນຍີ່ປຸ່ນພາກເອກະຊົນມາຊ່ອຍປະເທດລາວ. ມັນດີ ຂ້າພະເຈົ້າບໍ່ໄດ້ເວົ້າວ່າມັນບໍ່ດີເດ້ ແຕ່ເຈົ້າຕ້ອງປ່ຽນລະບົບ ເຈົ້າຕ້ອງລົບລ້າງການສໍ້ລາດບັງຫຼວງ ເຈົ້າຕ້ອງຮັບຄົນທັງໝົດເປັນຄົນ ບໍ່ແມ່ນວ່າເປັນຄົນຕັ້ງແຕ່ອີປານີໃດ ມຶງຟັງໄວ້ ອີຫູແຕກປານີ ອີຫອຍລຶງ ມຶງຟັງໄວ້ ປືນ 105 ຍິງເຂົ້າກະລົມນັ້ນ ມຶງຍັງບໍ່ຈັກຫວາ? ມຶງຟັງຄັກໆ ອີປານີຄວາຍຕູ້ ຍ່າງລຽນແຖວ ຍ່າງປູພົມແດງ ໂທ້ ຄວາຍອອກຈາກຖ້ຳຍ່າງເປັນເຈົ້າ ຂ້າມຄືນ ມີເຈົ້າຄວາຍຕູ້ ອອກໂລງ ທຳທ່າ ນີ້ແຫຼະພີ່ນ້ອງ ໄປຍ່າງຮັບຕ້ອນ ເຈົ້າຍິງນັ້ນມັນຕ້ອງແມ່ນລະດັບປະທານປະເທດ, ມັນບໍ່ແມ່ນຄວາຍຕູ້ໄປຍ່າງ. ສູເຮັດບໍ່ຖືກແລ້ວ, ໂປຣໂຕໂກນສູນັ້ນ ມັນບໍ່ຖືກແລ້ວ. ເຈົ້າຊິເອົາເຈົ້າຍິງຄວາຍຕູ້ນະໄປຍ່າງແທນນັ້ນ ແນວໃດມັນກໍບໍ່ຖືກແລ້ວ. ລະດັບປະທານປະເທດຕ້ອງໄປຮັບຕ້ອນເຂົາເນາະ. ອີ່ຄວາຍຕູ້ ມຶງບໍ່ຈັກບໍ່ໜ້າທີ່ ເອີ? ເຂົາບໍ່ເອົາຄົນແບບນັ້ນໄປຍ່າງທຽມກັບເຈົ້າຍິງອີກ. ເປັນຜູ້ຮັບຕ້ອນ ເປັນນັ້ນຢູ່ໄດ້ຢູ່ ຢູ່ນອກ. ແຕ່ເຂົ້າໄປການເມືອງແບບນັ້ນ ຫຼຸດຕວດແຖວແບບນັ້ນ ຕ້ອງແມ່ນລະດັບປະທານປະເທດ. ລະດັບໂປຣໂຕໂກນມັນກໍໄປແລ້ວ ໄປຂີ້ແລ້ວພີ່ນ້ອງ ມັນໄປຂີ້ແລ້ວ. ມັນເຮັດໄປສະປິສຳພັນ ເພາະວ່າມັນຢາກໄດ້ເງິນ ມັນຢາກ impressionner ເຈົ້າຍິງນັ້ນ ໃຫ້ຊ່ວຍເຫຼືອມັນ. ເງິນຈາກການຊ່ວຍເຫຼືອຈາກເຈົ້າຍິງຍີ່ປຸ່ນ ຈະມີນະໂຍບາຍພັດທະນາປະເທດໄໝ ຫຼື ເຂົ້າພັກລັດຢ່າງດຽວ? ຍີ່ປຸ່ນເຂົາກໍມີໂຄງການພັດທະນາຢູ່, ເຂົາມາພັດທະນາເອງໄດ໋ ຍີ່ປຸ່ນໄດ໋, ເຂົາບໍ່ໃຫ້ໄດ໋. ຄັນເຮັດທາງເຂົາກໍເຮັດເອງໄດ໋. ເຂົາກໍໃຈແທ້ ເຂົາກໍຢາກໃຫ້ຍີ່ປຸ່ນມາສ້າງໃຫ້ເຂົາເບິດແລ້ວ ໄຮວອກໄຮເວນັ້ນ. ແຕ່ວ່າຖາມວ່າເຈົ້າຍິງຈະເອົາມາທຳໄດ້ໝົດໄໝ? ຄົງໄມ່ໄດ້ນະ. ເຈົ້າຍິງກໍທຳໄດ້ແຄ່ໜ້ອຍໜຶ່ງນັ້ນແຫຼະ, ໜ້ອຍໜຶ່ງ ພໍເປັນພິທີ. ເພາະວ່າງົບປະມານຂອງຍີ່ປຸ່ນມັນກໍລຳບາກຢູ່ແລ້ວ, ຄົນຍີ່ປຸ່ນເຂົາກໍລຳບາກຢູ່ແລ້ວ. ຄວາມສຳພັນຂອງລາວເຮົາກັບຍີ່ປຸ່ນນັ້ນມີມາຕັ້ງແຕ່ນານ. ຍີ່ປຸ່ນມີໂຄງການຊິມາສ້າງເມືອງຂອງຍີ່ປຸ່ນ, ຂໍໃຫ້ມາ 50,000 ຄອບຄົວ. ມາຢູ່ໃສ? ມາຢູ່ດົງບໍລິເວນ, ມາປູກອາຫານການກິນແມ່ນລະໃຈກ້າ. ມາປູກກາເຟ, ມາປູກເຂົ້າ, ແລ້ວສົ່ງເຂົ້າສົ່ງນ້ຳໄປຍີ່ປຸ່ນ, ສົ່ງກາເຟໄປຍີ່ປຸ່ນ. ໄຮເວຂອງປະເທດລາວເຂົາຈະສ້າງໃຫ້ໝົດ. ກຳລັງຈະຕົກລົງກັນ. 1960 ປາຍນີ້ແຫຼະ ກຳລັງຈະຕົກລົງກັນ. ລາວແດງມັນກໍຍິງລະເບີດມາໃສ່, ລາວແດງມັນກໍຂັດຂວາງ. ມັນວ່າ ມັນບໍ່ເອົາລາຊະວົງ, ມັນບໍ່ເອົາສັກດິນາ, ມັນບໍ່ເອົາລາຊາ. ປົກຄອງແບບລາຊາມັນບໍ່ເອົາ. ປະເທດໄທມັນກໍບໍ່ເອົາ, ມັນຫາວ່າປະເທດໄທນັ້ນເປັນລາຊາທິປະໄຕ, ເປັນສັກດິນາ ມັນວ່າ. ແຕ່ດຽວນີ້ ມັນແລ່ນນຳກົ້ນສັກດິນາບໍ? ເຫັນບໍ່ລະ? ຕ້ອຍ ຕ້ອຍ ຕ້ອຍ. ອາຍບໍ? ອາຍທີ່ສຸດແມ່ນບໍ່? ຂະໜາດເຈົ້າຍິງເຂົ້າມາຊື່ໆນະ ມັນຍັງຂະໜາດນັ້ນແລ້ວ. ມັນແລ່ນຂໍຫຍັງ? ອັນນີ້ແຫຼະພີ່ນ້ອງ, ຍີ່ປຸ່ນເຂົາສະໜັບສະໜູນລາວນັ້ນ ເລື່ອງປະຊາທິປະໄຕແມ່ນບໍ່ທ່ານວອນ? ໃຫ້ລາວເປັນປະຊາທິປະໄຕໄດ໋. ເຈົ້າຊີວິດລາວກໍໄປຢ້ຽມຍີ່ປຸ່ນ, ເຈົ້າຊີວິດຍີ່ປຸ່ນກໍມາຢ້ຽມຢາມລາວ, ອົງຊາຍລາວກໍໄປຢ້ຽມຢາມຍີ່ປຸ່ນ. ຫື? ຜູກສຳພັນທະໄມຕີມາບໍ່ແມ່ນພວກນີ້. ຍີ່ປຸ່ນເຂົາເຫັນອົກເຫັນໃຈຄົນລາວມາແຕ່ນານ, ເພາະຖືກເປັນຫົວເມືອງຂຶ້ນຫຼາຍປະເທດ. ຈາກຝຣັ່ງເສດມາຖືກແກວ, ຈາກແກວມາຖືກເຈັກ. ຍີ່ປຸ່ນເຂົາຮູ້, ໄມ່ໃຊ່ເຂົາໄມ່ຮູ້, ເຂົາຮູ້ທັງໝົດ. ແລະເຂົາກໍຮູ້ອີກວ່າອີ່ຄວາຍຕູ້ກຳລັງເຮັດຫຍັງຢູ່. ຄໍຣັບຊັນ ສໍ້ລາດບັງຫຼວງ, ໄມ່ສົມກຽດສັກສີຊິໄປເດີນຄຽງຂ້າງເລີຍ, ໄມ່ເໝາະສົມເລີຍ. ຄົນປະເພດເຫັນແກ່ຕົວ, ຄົນປະເພດເຂັ່ນຂ້າຮາວີປະຊາຊົນ, ຂ້າພີ່ນ້ອງມົ້ງຕາຍເຄິ່ງປະເທດ, ກະຍ້ອນອີ່ປານີຄວາຍຕູ້. ຂັບໜີຕີສົ່ງ ແບ່ງແຍກຊົນເຜົ່າໂຕເອງ. ອີ່ຄວາຍຕູ້ມາຈາກແກວ, ມາຈາກຫວຽດນາມ, ອີ່ຄວາຍຕູ້ ມາລົບລ້າງມົ້ງມ້ຽນຢູ່ໃນລາວ. ເບິ່ງເອົາພີ່ນ້ອງ. ດຽວນີ້ພີ່ນ້ອງ ມັນພະຍາຍາມແຊກແຊງຢູ່ໃນອາເມລິກາ, ໃນຝຣັ່ງເສດ, ໃນການາດາ, ສົ່ງທູດລົງໄປຫາສຽງ.